আছে আমার ধান কপড়া লেগে এই থাকরা আবে আমার কপড়া রଖିলা ଏବେ কপড়া টিউ ହେଇଥିଲେ ଭଲ ହେଇଥାନ୍ତା টিউটা ହେଇଠି ଥୁଆ ହେଇଛି ଗୋ টিউ ଥିଲା ଆରେ ସେଠି ସେମିତି ଖସି ଯିବ କଦଳୀ वाला କଦଳୀ ହେଇଛି ଘଣ୍ଟା ଆରେ ଗୋଟେ ସାଇଡ ରହି ଯାଉଛି ନା କଦଳୀ ଗନ୍ଧ ଏମିତି ହାନ୍ତି ନାଇଁ କାଫି ଭଳିଆ ଓକେ ଓକେ मनोलोड़ा गाँव डाली क्या करूँ क्या ना चला मनो डोड़े में डंगल ही है ये तो मुंडा क्या है अरे सागा दे मुँह कांटी रहेगी मुंचिया मुंचिया धरो मुंचिया बोल बोल जा बोला लाली आए बंद बांध बांध आड़ी बांध लखन काट दे रे काट दे धार रे नहीं काटी वाला नहीं काटी कैसे काट दे ये कैसे ऊपर ये कैसे ऊपर मैं खड़ा हो गाड़ी तार भीतर पहुंचनी भाई आवाज ये लगला आवाज ये लगला यार गाड़ी देखने आवा अबे यार मुझे बॉल लो भाई आसे दबे चक्की मार गोटा नहीं बन कोलोड़ा फाटी गया ओए एड़ा फाटी गई ये रातिन ज्यादा करियो पार्लर हो बे जो गोटा उड़े कोई फुटी अरे कांदी वाले के कुछ रोड ना हम लाठी जगह पे चढ़े सब पार दे गोटा पारी पारी ओनी तो सब पार दे तो बुढ़ा उड़ा ना हो ना बोटो अरे दाई लो और कॉल कौन का दाई जा आओ वो हमको दा नहीं आमन लिखते दा पक्का मत पक्का Get good. পুরোটা ফাটতে যায় গোটা ওটা তো ভালো পড়ছে তাই না দে করবে
ଦେଖ ଗୋଟେ ଦି କାନ୍ଦି ହେଲେ ଚଳିବ। ମୁଁ ଭାବୁଛି ତୁ ଟାଣି ପାରିବୁନୁ। ତା ଗଛ ଅଲିହାଜି ବୋଧେ ତାଳ ପାଉନି ଗଛ ଅଲି ଏ ତୁ ପାରିବୁ ନା ପଳିଆ, ତୁ ପାରିବୁ ନା ପଳିଆ। ସିଏ ହଲୁଛି ସିଏ। ନାଇଁ ତୁ ପଳେଇ ଆସେ। ପଡି ପାଡି ଯିବା କାହିଁ ତୁ ପଳେଆ ପଳେଆ। ନାଇଁ ମ ସେ ପଳେଇ ଆସୁ। କଷ୍ଟ କରି କାଟିଲୁ ଦେଖିଛି ଝାଡା ପଡିଆ ଏଇଟା ଭଲ ଅଛି, ଏଇଟା ଭଲ ଅଛି ନିଅ। ଏଇଟା ପୁରା ସଜ ଅଛି ନିଅ। ଭାଇଆଣି ସେ ଦୌଡ଼ି ବୋଲି ମାଙ୍କୁ ଉଠେଇ ଦବୁ। ମାଗୁ ଉଠେଇ ଦବୁ। ଖାଉ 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 ଖାଉ। ଛୋଟ ସେଟା ବେଶୀ ବୁଝା ହେଇଯିବ। ପକାଶ ଖାଇବୁ, ସମସ୍ତେ ଖାଇବୁ। ମା ଉଠିଲେ ବାକ୍ସରେ ବୋଲାଣି। ମାନେ କଣ ବୁଢା କୋଉଟା କଣ ଭଲ ତମେ ଜାଣିଛ? ଧନ ଆଉ ଖାଇବୁ ଏଇନେ ଚାଲ ଖାଉ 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 ଖାଉ। ନବନି ନା ଏଠୁ ଯିବନି। ମୁଁ କଣ କରିବି, ମୁଁ କୋଉଟା ଜାଣିଛି ଆଗରୁ ଭଲ କୋଉଟା ଖବର ପହଞ୍ଚି ଯାଉ ଭଲ ଗୁଡ଼ା ଖାଲି